ନମସ୍କାର। ଯେତେ ବି ଆମର ଚାଷୀ ଭାଇ ମାନେ ଅଛନ୍ କିମ୍ବା ଆମର ମା ଭଉଣୀ ମାନେ, ଯେନ୍ ମାନେ ସୁଭଦ୍ରା ଯୋଜନା ଏବେ ବି ନୂଆ ହେଇକରି ଆବେଦନ କରିଛନ୍ କିମ୍ବା ଯେନ୍ ମାନେ ଆବେଦନ କରି ସାରିଛନ୍ ସୁଭଦ୍ରା ଯୋଜନା, ଦେଖୁନ୍, ଆମର ଯେତେ ବି ଚାଷୀ ଭାଇ ମାନେ ଅଛନ୍, ଯେକୌଣସି ଯୋଜନା ବି ହଉ, ସରକାରୀ ଯୋଜନା ହଉ କିମ୍ବା କେନ୍ଦ୍ର ସରକାରଙ୍କର ବି ହଉ କି ଓଡ଼ିଶା ସରକାର ତରଫରୁ ଯେକୌଣସି ସରକାରୀ ଯୋଜନା ହେଲେ, ଆପଣ ମାନକେ DBT ମାଧ୍ୟମରେ, ଯେନ୍ଟା କି ଡାଇରେକ୍ଟ ବେନିଫିସିଆରୀ ଟ୍ରାନ୍ସଫର ମାଧ୍ୟମରେ ଆପଣଙ୍କର ଖାତାରେ ଜମା ହଉଛି। ଆପଣଙ୍କର ପାଖେ ଯଦି ଦୁଇ ଚାରଟା ଆକାଉଣ୍ଟ ଅଛେ, ଧରି ନିଅନ୍ ଗୁଟେ ହଉଛି ଷ୍ଟେଟ୍ ବ୍ୟାଙ୍କ, ଗୁଟେ ହଉଛି ଆକ୍ସିସ୍ ବ୍ୟାଙ୍କ, ଏନ୍ତା କରି ଯଦି ଅନ୍ୟାନ୍ୟ ବ୍ୟାଙ୍କ ଚାର ପାଞ୍ଚଟା ଯଦି ଖାତା ଅଛି, ଆପଣ ମାନେ କେନ୍ତା ଜାନବେ ଆପଣଙ୍କର ଟଙ୍କାଟା କେନ୍ ଖାତାରେ ପଇସାଟା ଜମା ହଉଛି ବୋଲି? ଆପଣ ମାନେ ନିଜେ ନିଜରଟା ବି ଚେକ୍ କରିପାରିବେ। ସେନ୍ତା ଆମର ମା ଭଉଣୀ ମାନେ ବି ଦେଖୁନ୍, ସୁଭଦ୍ରା ଯୋଜନା ଆବେଦନ କରିଛନ୍, ସେମାନଙ୍କର ପାଖେ ବି ଦୁଇଟା ତିନିଟା ଦେଖୁନ୍, ଏବେ SHG group ମାନେ ଯେନ୍ ମାନେ ବନେଇଛନ୍ କିମ୍ବା କେନ୍ ବ୍ୟାଙ୍କ ମାନକେ, ଯେନ୍ଟା କି ଆମର ଜନଧନ ଖାତା ମାନେ ଯେନ୍ ଷ୍ଟେଟ୍ ବ୍ୟାଙ୍କ ଅଛି, ଆକ୍ସିସ୍ ବ୍ୟାଙ୍କ ମାନେ ଓପନ କରିଛନ୍, ଆପଣ ମାନେ କେନ୍ତା ଜାନବେ କେନ୍ଟା DBT active ଅଛି ବୋଲି, କେନ୍ ବ୍ୟାଙ୍କ ଆକାଉଣ୍ଟଟା? ସେଥିର୍ଲାଗି ଆପଣ ମାନେ ନିଜେ ଜାନି ପାରବେ। ଆପଣଙ୍କର ମୋବାଇଲ କ୍ରୋମ ବ୍ରାଉଜର ଓପନ କରିବେ, ଓପନ କଲା ପରେ ସର୍ଚ୍ଚ ବାରରେ ଲେଖିବେ, ଦେଖୁନ୍, NPCI। NPCI ଲେଖି ସର୍ଚ୍ଚ କରିବେ। ସର୍ଚ୍ଚ କଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସଟା NPCI ର ଆସିଯିବା। ଆସିଲା ପରେ ଦେଖୁନ୍, ତିନିଟା ଗାର ଅଛି ସାଇଡ୍ କି, ଏ ତିନିଟା ଗାର ଉପରେ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସଟା ଓପନ ହେଇଯିବା। ହେଲା ପରେ ଦେଖୁନ୍, ଲେଖା ହେଇଛି କଷ୍ଟମର ଦେବେ, ଯେନ୍ତା ମୁଇଁ ବତାଉଛେ ହେନ୍ତା କରିବେ। କଷ୍ଟମର ଉପରେ କ୍ଲିକ୍ କରିବେ। କଷ୍ଟମର ଉପରେ କ୍ଲିକ୍ କଲା ପରେ ତଲକେ ଟିକେ ଆସବେ, ଇନେ ଲେଖା ହେଇଛେ ଦେଖୁନ୍, ଭାରତ ଆଧାର ସିଡିଂ ଏନେବଲ ବେସ୍ ଉପରେ କ୍ଲିକ୍ କରିବେ। NPCI, ଯେନ୍ଟା କି National Payment Corporation of India, ତାର ଟା ଓପନ ହେଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସଟା, ହୋମ ଇଣ୍ଟରଫେସଟା ଇ ପ୍ରକାର ଆସବା। ଆସଲା ପରେ ଉପରକେ ଟିକେ ସ୍କ୍ରୋଲ କଲା ପରେ ଦେଖୁନ୍, ଲେଖା ହେଇଛେ ଆଧାର ମେପେଡ ଷ୍ଟାଟସ, ତାର ଉପରେ କ୍ଲିକ୍ କରିବେ। ଆଧାର ମେପେଡ ଷ୍ଟାଟସ ଉପରେ କ୍ଲିକ୍ କଲା ପରେ ଇଣ୍ଟରଫେସଟା ଓପନ ହେଲା ପରେ ଦେଖୁନ୍, ମୁଇଁ ଜୁମ୍ କରିଦେଇଛେ, ଆପଣ ଜାନବେ। ସର୍ବପ୍ରଥମେ ଆପଣଙ୍କର ଆଧାର ନମ୍ବର, ଯେନ୍ଟା କି 12 ଡିଜିଟର ଆଧାର ନମ୍ବର ଭିତରେ ଭରବେ। ଆଧାର ନମ୍ବର ଅଛି ଆପଣଙ୍କର, ହେନ୍ତା ଭରିଦେବେ। ନମ୍ବର ଦେଇ ସାରିଲା ପରେ ତଲକେ ଆସବେ, ଆସଲା ପରେ ଦେଖୁନ୍, କ୍ୟାପଚା କୋଡ୍ ଅଛି, କ୍ୟାପଚା କୋଡ୍ କି ବକ୍ସ ଭିତରେ ଭରିଦେବେ, ଫିଲ୍ଅପ୍ କରିବେ। ଏଇ ବକ୍ସ ଭିତରେ ଫିଲ୍ଅପ୍ କରିବେ। କ୍ୟାପଚା କୋଡ୍ ଭରି ସାରିଲା ପରେ ବକ୍ସ ଭିତରେ ତଲେ ଲେଖା ହେଇଛେ ଦେଖୁନ୍, ଚେକ୍ ଷ୍ଟାଟସ, ଷ୍ଟାଟସ ଉପରେ କ୍ଲିକ୍ କରିବେ। ମୋବାଇଲ ସହିତ ଆଧାର ନମ୍ବର ଲିଙ୍କ ହେଇଛେ, ଯେନ୍ ଆଧାର ସହିତ ମୋବାଇଲ ନମ୍ବର ଲିଙ୍କ, ସେଠି OTP ଆଇବା। ଆପଣ OTP box ଭିତରେ ଫିଲ୍ଅପ୍ କରିବେ। ଫିଲ୍ଅପ୍ କଲା ପରେ ଦେଖୁନ୍, ଲେଖା ହେଇଛେ କନଫର୍ମ ଉପରେ କ୍ଲିକ୍ କରିବେ। ଦେଖୁନ୍, ଯେନ୍ ମା ଭଉଣୀଙ୍କର ତାଙ୍କର ସୁଭଦ୍ରା ଯୋଜନା ଯେନ୍ ଟଙ୍କା ତାଙ୍କର ଏୟାରଟେଲ ପେମେଣ୍ଟ ବ୍ୟାଙ୍କରେ ତାଙ୍କର ଲିଙ୍କ ହେଇଛେ, ଧ୍ୟାନ କରି ପୁରା ଦେଖିଦେବେ। ଏଇଟା ପହଲା ଇ ପ୍ରକାର ଇଣ୍ଟରଫେସଟା ଆସିଯିବା। ଆପଣ କେନ୍ତା ଜାନବେ? ଏନେ ଲେଖା ହେଇଥିବା ଆଧାର ମେପେଡ ଷ୍ଟାଟସ, ତଲକେ ଆସବେ, ଯାହାଙ୍କର ଆବେଦନ କରିଛନ୍ ତାଙ୍କର ଲାଷ୍ଟର ଚାର ଡିଜିଟ ଆଧାର ନମ୍ବର ଇ ଜାଗା ଦେଖାବା। ତଲକେ ଆସବେ, ଏନାବେଲେଡ ଫର DBT ଲେଖା ହେଇଥିବା। ଏନାବେଲେଡ ଫର DBT ବୋଲେ ଆପଣଙ୍କର DBT ଟା ଆକ୍ଟିଭ ଅଛି। ତାପରେ କେନ୍ ବ୍ୟାଙ୍କରେ ଆକ୍ଟିଭ ଅଛେ ସେଟା ବି ଶୋ କରବା। ଆପଣଙ୍କର ଦେଖୁନ୍, ଏୟାରଟେଲ ପେମେଣ୍ଟ ବ୍ୟାଙ୍କରେ ଆକ୍ଟିଭ ଅଛେ। ଆପଣଙ୍କରଟା ଯଦି ଷ୍ଟେଟ୍ ବ୍ୟାଙ୍କରେ ଥିଲେ ଷ୍ଟେଟ୍ ବ୍ୟାଙ୍କ ଶୋ କରବା। ଆର୍ ଏନାବେଲେ ଫର DBT ଥିବାର କଥା 100%, ନି ହେଲେ ଆପଣଙ୍କରଟା ଡିସେବଲ ହେଇଯାଇଥିବା, ଯେନ୍ଟା କି ଇନଆକ୍ଟିଭ ହେଇଯାଇଥିବା, ଆପଣ ଟଙ୍କା ନି ପାର। ଏନାବେଲେ ଫର ଥିଲେ ହେଲେ ଆକ୍ଟିଭ ଅଛି। ତଲକେ ଟିକେ ଆସବେ। ଆଉ ଦେଖୁନ୍, ଲାଷ୍ଟ ଅପଡେଟ୍ ଡେଟ୍, ଯେନ୍ଟା କି ତାଙ୍କର ଅପଡେଟ୍ କେବେ ହେଇଥିଲା, 8 ତାରିଖ 5 ମାସ 2025 ତାଙ୍କରଟା ଅପଡେଟ୍ ହେଇଥିଲା। ସବୁ କିଛି ଏନେ ଶୋ କରବା, ଧ୍ୟାନ କରି ଦେଖିନେବେ। ଆପଣଙ୍କଟା ଯଦି ଇ ପ୍ରକାର DBT active ଅଛି ବୋଇଲେ 100% ଆପଣ ଟଙ୍କା ପାଇବେ। ଆପଣ କିଛି ଭାବବାର ନିନ। ବହୁତ ସହଜ ହେ, ଆପଣମାନଙ୍କର ନିଜେ ନିଜର ବୋଲେ ଚେକ୍ କରୁନ୍। ଆମର ଭିଡ଼ିଓ ଯଦି ଆପଣମାନେ ପସନ୍ଦ ଆସେ, ଆମର ଭିଡ଼ିଓକୁ ଲାଇକ୍, କମେଣ୍ଟ, ସେୟାର କରୁନ୍, ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଧନ୍ୟବାଦ, ନମସ୍କାର।